ମହାପ୍ରଭୁ ପୂଜା ଇଟା ପାଏବେ କାଁ ବୋଲଛେ, ପହେଲାରୁ ପଲେଇ ଆଇଲିନ ତୁମର ଘରକେ। ହେଁ, କେନ୍ତା କେନ୍ତା କରୁଛ ଇଟା? ଆନ୍ ତ ରେ ଦନେ ଦେ। ମାର ଦନେ। ଦନେ ଗୋଟେ ଦିଅ। क्या था? ବହୁତ ବଡ଼େ ବିଗ୍ ସାଇଜ୍ ର। ହଁ। ବିଗ୍ ସାଇଜ୍ ର। ବଟା କେନେ ବାହାରି ଆସିବ ଜଲଦି, ଆମେ ଇଆଡ଼େ କଲା ବେଲକେ। ତୁଇ ତ ଯେନ୍ ହିସାବେ କରସୁ ଯେ ତ ରେଖିଏ। ନା ବେ। ଧର, ଧର, ଧର। ଗୋବରା ନା, ଡବା ଧର। ଡବା ଆନ। ଡବା କେନ? ତୋତେ ଆନିକରି ଆଇବ ବୋଲି ଫୋନ୍ କରିଥିଲି। ବାଲ୍ଟି ଆନ, ବାଲ୍ଟି ଆନ। କେନ ପାଇମୁ ଡବା? ତୋତେ ଗଭର୍ନମେଣ୍ଟ ସର୍ଭିସ ଭଳିଆ ଲାଗୁଥିବା ତ। କେନ୍ ବୋଲେ ଆମେ ହେଲ୍ଥ ଏ, କୁଆଡ଼େ ଡବାରେ ଘିନି ଆଉଛ? ଜରଣା ମାଗି ଆନଲା। ଜରଣା ମାଗି ଆନ, କି ଜିସି? YouTube channel. Hello guys. ଏ ବୋ, କାଣା ହେତି ଟିକେ ହେଲେ? ଓକେ। ଆସ, ଆସ। ଏ ବୋ। ଘରେ, ଏ ବାବୁ। ଏ ବାବୁ। ନିଲ, ନିଲ। ବହୁତ ଦେଖବ କି ଇହାଦେ, ଦେଖି ଆସ। ଏ ର ରେ ହେ। ଏ ର ତ ରେ। ଏ କେନ୍ ଆଡ଼େ ନେଲୁ? କିଛି ନାଇଁ, ଧରୁଛୁ ଭାଇ। ଏ ଧରିତା ଭଲସେ, ଛାଡ଼ା ଛୁଡ଼ି ଟିକେ। ହେ ବା, କଡ଼ା ଫେନ୍ ତୁଲୁଛି ରେ। ହର ହର ମହାଦେବ। ଶିବ ଶମ୍ଭୁ। ଏ ଭର ବେ। ଭଟା କେ? ଡବା ସଲକା। ଏ ପଟାଟେ, ପଟାଟେ, ଏ ଜିତୁ। ବୁଢ଼ା ପଟା, ବୁଢ଼ା ପଟା, ବୁଢ଼ା ପଟା। ବୁଢ଼ା ପଟା ଦରକାର। ଏନ୍ତା ହଉଛି ବେ। ବୁଢ଼ା ପଟା, ବୁଢ଼ା ପଟା। ବହୁତ ମୋଟା ଅଛି। ବୁଆ, ଖାନା ପିନା ବେଶୀ ଦେଇ ଦଉଛନ୍। କେନ୍ତା ଅଛେ ଦେଖ ନୁ। ଛୋଟ ବେଲା ଡବା ଡବା ଛାଡ଼ା କାଁ ପଟା ନା ଆନି ପଟା, ପଟା ନି ଦିଆ। ଏଡ଼େ ମୋଟା ଅଛି, କାଣା କାଣା କହିଦେଇ। ବୁଢ଼ା ପଟା, ବୁଢ଼ା ପଟା ଦିଅ, ବୁଢ଼ା ପଟା। ବୁଢ଼ା ପଟା ଆନ ରେ, ଦିଅ। ବହୁତ ରାଗ ଅଛି। ଖାବନି, ଖାବନି। ହଗି ଦେଲା କାଁ? ମୁଡ୍ ତଲକେ ନି ହେବାର୍ ଦେ, ତୁ ଆନ୍ ଦେ। ହଁ, ହେଲା, ତଲକେ ହେଲା। କୋଟା, କୋଟା। ଦେଖା, ଦେଖା। ମାର୍ ଦନେ।